መርሐባ ብኩም ሓይሳም መተቅብለትነ እተ ህሌኩም። ለእግል ዮም ዱሉይ ለህለ አክባር እግል ልትቀደምቱ፣ ከክመ ልሙድ ሰልፍ ክሉ አርእስ አክባር። ኤሪትርያ ወጠንያይ ገማም እት ሙነዘመት ምጅልስ ቅራን ቀድም። ዮም እታ ገብአ ላቦራቶሪ መርመራታት ስዕ መዋጥን ቫይረስ ኮሮና ክምሰል ረክበዮም ተአከደ። ውዛረት ሐርስ እተ ሐልፈ ክልኤ ሳምን ዝላም ቅዝር ክምሰል አተላሌት ሸርሐት። ናይ ኢጣልያ ርኢስ ውዘራእ ምን ሰልጠቱ እግል ልትወርኬ ክምሰልቱ አትአመረ። አምሪከ ወእስራኤል ኢራን አስላሕ ነወዊ እግል ኢትትዐንደቅ እብ ሕበር ፈርመያ። እት ዋስዕ ድዋራት ቻይና ዐፋነት ዛይደት ሰበት ህሌት ተሕዚራት ተአወጃ። ሓይሳም መተቅብለትነ ምነ አርእስ አክባር እት ተፋሲል ለአክባር። ኤሪትርያ ናይ ምራድ ኖስ ወጠንያይ ጌማም እት ዮም 12 ጁላይ እት ሙነዘመት ምጅልስ ቅራን ቀደመት። ተቅሪር ምን ሓምድ አቡበከር። ኤሪትርያ እት ዮም 12 ጁላይ እት ኒውዮርክ እተ ገአ ሙንተደ ውቁል ደረጀት ስያሰት ሙነዘመት መጅልስ ቅራን እግል ዐማር ዳይም ናይ ምራድ ኖስ ወጠንያይ ጌማም ሰነት 2022 ቀደመት። እትሊ ቤት ጎማት ሽኡን እቅትሳድ ወእጅትማዕየት ናይለ ሙነዘመት ለትነዘመ ወአንፋር ድወል እውካን ሄራረን ለቀደመየቱ እጅትማዕ፣ ሳብተት ሰፊረት ደውለት ኤሪትርያ እት ሙነዘመት መጅልስ ቅራን ሰፊረት ሶፍያ ተስፈማርያም፣ ዐመልየት ናይለ እብ ማርሒት ውዛረት ማልየት ወዐማር ወጠን ወመዓወነት ኩለ አጅህዘት ሕኩመት፣ ክምሰሌሁመ ብዕድ ሙአሰሳት ሙጅተማዕ መደኒ ወሙአሰሳት ዐማር ሙነዘመት መጅልስ ቅራን እት ኤሪትርያ ለሰርገለ ናይ ምራድ ኖስ ወጠንያይ ጌማም ለለአሻርክ ወዋድሕ ክምሰል ዐለ ሸርሐት። ዐማር ዳይም እት ኤሪትርያ ለኢልትፈንቴ ክፋል ናይ ኩሎም አሳስያይ መባዲ ክምሰሌሁመ ናይ ረዪም ሩእየት ወታክያት ስያሰት ክምሰልቱ ለሸርሐት ሰፊረት ሶፍያ፣ ወጠንያይ ስያሰት ወፈዓልየት ትልም ምስል አህዳፍ ዐማር ዳይም ለልሳነን ክምሰልቱ፣ እት ሰነት 1994 መሳደቀት ለረክበት ወጠንየት ወሲቀት ህዬ፣ እግለ ወጠንያይ ውፋቅ ስያሰት ድሞቅራጥየት፣ ዐቦት እጅትማዕየት ወእቅትሳድ፣ ዐዳለት እጅትማዕየት ክምሰሌሁመ ናይ መንጠቀት ወእድንያይ ተዓውን ለልብል አሳስያይ አህዳፍ ለሸምል ክምቱ አፍሀመት። እብ መብደእ መተንካብት ኖስ ለትትመረሕ ዐመልየት ዐቦት ወብናእ ደውለት ኤሪትርያ፣ ምዋጥኒን እምበል ፈናታይ ህግየ፣ መሕደሮ ወብዕድ፣ እት በራምጅ ዐማር ወጠን እግል ልሻርኮ፣ ዶሮም እግል ለአግዱ ወመትነፈዐት እግል ልግብኦ ዝያድ መትሐሳር እንደ ተህየበዩ ክምሰል ልሸቀ እሉ እት ተሐብር፣ እሊ ህዬ አሳስያይ ሕቁቆም እት ሐሸሞት ተረት ውቅል ክምሰል ቡ አፍሀመት። ምን እለ አሳስ እብ መትበጋስ ኤሪትርያ ሐተ ምነ እት መጃል ዓፍየት እተ ከስስ አህዳፍ ዐማር ዳይም ሄራር ዐቢ ለሰጀለ ሑዳት ድወል ክምሰልታ እሸሬ፣ እት ሰነት 1970 ሐድ 49.6 ሰነት ለዐለ ዕምር ምዋጥኒን፣ እት ሰነት 2021 እት 67.1 ሰነት ክምሰል ዜደ፣ ምን 70 አስክ 80 ምእታይት ምን ሸዐብነ ምን ሙአሰሰት ዓፍየት እት ሪም 5 አስክ 10 ኪሎ ሜተር ክምሰል ልትረከብ፣ እት መደት ውላደት ሳድፍ ለዐለ ቅያስ ሞት እማት ምን ሰነት 1970 አስክ 2019 እብ ጌማም እብ 82 ምእታይት ክምሰል ነቅሰ፣ ቅያስ ናይለ እብ አርወሐቶም ለልትወለዶ ዓሉቅ ህዬ እብ ሕድ ለሸቢህ ዕልብ ክምሰል ወቀለ፣ ወፋት ምን ተሐት 5 ሰነት አጀኒት እት ፍንጌ 1970 ወ2020 እብ 75 ምእታይት ክምሰል ነቅሰ፣ ዛህረት ኤችአይቪ ህዬ እት 4.6 ምእታይት ክምሰል ሀጎጌት እብ ዓላብ ለተላ ተውዴሕ ቀደመት። ሰፊረት ሶፍያ ገሽለት ኮቪድ 19 ደረረ እት እቅትሳድ ወእጅትማዕየት እግል ልትከረዕ እበ ገአ ጅህድ ወፍገሪቱ በከስስ እተ ሀበተ ሐብሬ፣ ሕኩመት ኤሪትርያ ምን ጽባብሕ ፈዛዐት ሙጅተማዕ ለተሓበረት እቱ ድቁብ ወዋስዕ ምስዳራት መዳፈዐት ፈድል ንስአተ፣ እብ ናይ መንጠቀት ወእድንያይ ምቅያስ ለገሽለት እት ለደህረት ደረጀት ክምሰል ትትረከብ ሸርሐት። እምበር እሊ፣ እት አከዶት ነውዕየት ተዕሊም፣ አደቀቦት አዋልድ ወአከዶት መሳዋት ጅንስ፣ ሕፍዘት ድዋር፣ ጋብሆት ብቆት ጠቢዐት ክምሰሌሁመ፣ በደለ ጣቀት ወብዕድ ለለአትናይት ወራት ክምሰል ሰርገለ ወፍገሪቱ ለልትሐመድ ክምቱ ሰፊረት ሶፍያ እብ ተውሳክ ወደሐት። ሐብሬ ምን ውዛረት ዓፍየት። ዮም እት መራክዝ ክልኩል እቅሊም ምግብ እተ ገብአ ናይ ላቦራቶሪ መርመራታት ስዕ ምዋጥን ቫይረስ ኮሮና ክምሰል ረክበዮም ተአከደ። መሳክቦም ህዬ፣ ክልኦት ምን ማይ ተመናይ፣ ኦሮት ህዬ ምን ከርስ መዲነት ሐዝሐዝ አክርያ ቲ። ቲራቮሎ፣ ደምበ ሰምበል፣ ሰንዓፈ ወእምን ሐይሊ ቶም። እሊ ክእነ እት ሀለ፣ ቫይረስ ኮሮና እንደ ረክበዮም ከእስብዳልየት አቅሊም ምግብ መርዐየት ገብእ እሎም ለዐለት አርበዕ መዋጥን እንደ ሐየው ስሩሓም ህለው። እብ አሳስ እለ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን እስክ እለ ዮመቴ 9891 ባጽሕ ህለ። 9706 ምን እሎም እንደ ሐየው ለትሳርሐው፣ 103 ለትወፈው፣ 152 ህዬ እስክ እለ እት እስብዳልያት መርዐየት ገብእ እሎም ለህሌት ቶም። ውዛረት ዓፍየት፣ 15 ጁላይ ሰነት 2022። ውዛረት ሐርስ እተ ሐልፈ ክልኤ ሳምን ናይ ወርሕ ጁላይ እተ ናይ ከረም ዝላም ለልትረከብ ክፋል ዐድና ዝላም ቅዝር ክምሰል አተላሌት ሸርሐት። ዕላቀት ዓመ ናይለ ውዛረት እት ኤሪና እተ ነድአተ ሐብሬ፣ እብ አሳስ ውሕደት ሜትሮሎጂ ሐርስ፣ እት ክለ ለዐድ ምዱድ ለልትረከብ መራክዝ ምዕያር ዝላም ምነ ረክበ ሐብሬ፣ መትመዳድ ወቅያስ ዝላም ሰእየት ለለህይብ ክምሰልቱ ዋድሐት። እብ አሳስ እሊ፣ ምን ዮም 1 እስክ 13 ጁላይ እተ ዐለ ወቅት፣ እት አቅሊም ጋሽ ባርካ ለልትረከብ መራክዝ ለበዝሕ ቅያስ ሰጅል እት ሀለ፣ ለትወቀለ ቅያስ ዝላም ለሰጀለ ሐምስ መራክዝ ባረንቶ፣ 122.5፣ ሞልቂ፣ 97.5፣ ኡጋና፣ 84.6፣ ደራቡሽ፣ 73፣ ኦም ሐጀር ህዬ፣ 70.3 ሚሊ ሜተር ክምሰል ተን ተአመረ። እት መአንበት ወርሕ ጁላይ፣ እት ብዙሕ ድዋራት አቅሊም ዐንሰበ ዝላም ቅዝር ክምሰል አተላሌት፣ ለዓመተን ለወቀለ ቅያስ ለሰጀለ መራክዝ ህዬ፣ ሽንድዋ፣ 119፣ ዐድ ተክሌዛን፣ 76.3፣ ገለብ፣ 62.8፣ ምሕላብ፣ 56.9፣ ካሉቅ ህዬ፣ 55.1 ሚሊ ሜተር ክምሰል ሰጀለ ለሐብሬ አትአመረት። እት ወርሕ ጁን ለደህረ ቅያስ ዝላም ስጁል ለዐለ አቅሊም ምግብ፣ እት ወርሕ ጁላይ ዝላም ቅዝር እግል ልርከብ መስኢት ክምሰል ዐለት እሉ ለሐበረ ለተቅሪር፣ ክምሰለ መስኢት ለገብአት እቱ እተ ሐልፈየ ክልኤ ሳምን ሸበህ ዝላም ክምሰል ዘልመት ዲቡ ትሸርሐ። ጸዕደ ክርስትያን 92.1፣ ጸዓዘጋ 90፣ ቤት ገርጊሽ 86፣ ቀሐውታ 74.7፣ መርሐኖ ህዬ 72.7 ሚሊ ሜተር ክምሰል ሰጀለ ተሐበረ። እት አቅሊም ግብለት ህዬ እተ ሐልፈ ክልኤ ሳምን እት ማይ ዐዳጋ 84፣ ጋዴን 80፣ ሰንዓፌ 67፣ ሽከቲ 54.4፣ ማይ ምነ ህዬ 54 ሚሊ ሜተር ዝላም ክምሰል ትሰጀለት ውሕደት ሜትሮሎጂ ሐርስ ውዛረት ሐርስ ለአፍህም። እት አቅሊም ቅብለት በሐር ቀያሕመ ሽዕብ መንሸብ 5፣ ፎሮ ህዬ 2 ሚሊ ሜተር ለሰጀለ መራክዝ ቱ። እሊ ክእኒ ዲብ ሀለ፣ እስክ 19 ጁላይ እተ ለበዝሐ ክፋል ዐድና፣ እብ ዓመት እት ቅብለታይ ምውዳቅ ጸሓይ ኤረትርየ ህዬ፣ እብ ፍንቱይ ዝላም ቅዝር እግል ትዝለም መስኢት ክምሰል ገብእ ቱ ለትረከበት ሐብሬ ተአፍህም። ስካን ምዴርየት ማይ ምኔ እት ዐማር ወሐሸሞት ስያደት ፍሩራም እግል ለህለው አንፋር ቅዋት ድፋዕ ኤረትርየ፣ እት ዮም 12 ጁላይ ሕራብ ወደው እሎም። እተ ገብአት መናሰበት፣ ወዚረት ዐመል ወደማነት እጅትማዕየት አሰይደ ልኡል ገብረአብ፣ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ ክምሰልሁመ ዓም ቃእድ ሀይአት አርካን ቅዋት ድፋዕ ኤረትርየ ጀነራል ፊሊጶስ ወልደዮሃንስ ሓድራም ዐለው። ሙዲር ምዴርየት ማይ ምኔ ሌተና ኮሎኔል አብርሃም ሀይሌ እተ አስመዐ ከሊመት፣ አንፋር ቅዋት ድፋዕ አግዳ መሻርከት ናይለ እተ ምዴርየት ልሰርገል ለህለ በራምጅ ዐማር ወመዳፍዐት ክምሰልቶም ዲብ ሸርሕ፣ ለበርናምጅ እግል ስቡል ዶሮም ሐምዴ እግል ቀደሞት ክምሰል ነዘመ ሸርሐ። ሌተና ኮሎኔል አብርሃም እንደ አትለ፣ አንፋር ቅዋት ድፋዕ ኤረትርየ እብ ፍንቱይ እት ሽቅየት ወአሳናይ ጽርግያ ክምሰልሁመ እት መደት ከረም ወቀይም እግል ሐረስቶት እት ስድየት እት ምዴርየት ማይ ምኔ ተረት ዐባይ ክምሰል ቦም አፍሀመ። ከሊማት ለአስመዐው ቃደት ዴሽ እብ ተረቶም፣ እተ ልትፈረሮ እቱ ካድም እብ ሸዐብ ለገብእ እሎም አትናያት ወደጉፍ ዲብ ለሐምዶ፣ ሸዐብ ሰላሙ ወመስክበቱ ደማን እንደ ረክበያ መናበረት ጣፍሐት እግል ሳይር ወበርናምጅ ዐማር እግል ሰርግል እብ መሰባል ክምሰል ከድሞ አከደው። ለበርናምጅ ፋግዖት ፍርቀት ዓዳት እግር መኸል ናይ ቃደት ከርስ ወፍርቀት ዓዳት ክፈል ዴሽ ዐስር እበ ቀደመው ጽበጥ ናይር ዐለ። ቀደም እለ እት ምዴርየት ሰንዓፌ፣ ዐዲ ቀይሕ፣ እምነ ሐይሊ፣ ጸሮና፣ ማይ ዓይኒ ወዐዲ ኳላ ሕድ ለሸብህ በርናምጅ ጋብእ ክምሰል ዐለ ለልትፈቀድ ቱ። እብ መዓወነት መሕበር ወጠን ሸባባት ወደረሰ ኤረትርያ ወፈርዕ ውዛረት ተዕሊም አቅሊም ግብለት እብ ለትፈናተ ደረጃት ለልትሀየብ ጃኢዛት እተ ደረሳ ዝያድ ደሚር መጃግረት ለከልቅ ክምሰልቱ ደረሳ ወዋልዴን ሸርሐው። እት ዮም 12 ጁላይ እት መዲነት ደቀምሐሬ እተ ገብአ በርናምጅ ጃኢዘት ለንደን ለትከበተው ደራሰ እግል ኤሪና እተ ሀበው ሐብሬ፣ ንቃጥ ውቁል እተ ለክበው እቱ ወክድ ለገብእ እሎም አትናያት ዝያድ እግል ልጅሀዶ ሒለት ክምሰል ለህይቦም ዲብ ሸርሖ፣ እት ድራሳት ኩልየቶም ዕዉታም እንዴ ገብአው እግል ልፍገሮ እብ መሰባል ክምሰል እግል ልክደሞ ቱ አከደው። ዋልዴን እብ ተረቶም ለእግል ደረሰ ለገብእ አትናያት እት ለሐምዶ፣ እሊ አትናያት እሊ ህዬ እት ሐሳስየት ደሚር ጅግረ ተረት ዛይደት ሰበት ቡ እግል ልተላሌ ትፋነው። መስኡል መሕበር ወጠን ሸባባት ወደረሰ ኤረትርያ እቅሊም ግብለት አሰይድ ግርማይ ገብሩ እብ ተረቱ፣ እብ አካዳምየት ወምህነት ሸባባት ብንየት አግድ ለርዝቅ ሰበት ቱ፣ ጠወረቱ ወረበዮቱ ክፋል እስትራቴጅያይ ዐማር ኤረትርያ ክምሰል ቱ ወደሐ። ሙዲር ምዴርየት ደቀምሐረ አሰይድ የማነ አበረ እብ እንክሩ፣ ጀዋእዝ ለነሰአው ደረሰ እት ወጠንያይ እምተሓን ካልአይት ደረጀት ሰነት 2021፣ ሰነት 2022 ለሰጀለዋ ፍገሪት አሳስ እግል ለትወቀለት ዐውቴ እግል ትግባእ ክምሰል ወጅባ አትፋቀደ። እት ናይ ዮም ዓመት ወጠንያይ እምተሓን ካልአይት ደረጀት ማትሪክ ምን 3 እስክ 4 ንቁጠት ለአምጸው 275 ደረሰ ፈዳይባም፣ እት ዮም 6 ጁላይ እብ ደረጀት አቅሊም ግብለት እግል ሰልፍ ኢነት ጃእዘት ደንደን ክምሰል ተህየበው ልትዘከር። እብ አሳስለ ፍገሪት ህዬ፣ እት ምዴርየት ደቀምሐረ 88 ደራሳይ፣ እት ምዴርየት መንደፈረ 72 ደራሳይ፣ እት ምዴርየት ድባርባ ህዬ 23 ደራሳይ ጃእዘት ለሀበያ ሰልፋያት ተን። እብ ጀህት ብዕደት፣ መሕበር ወጠን ሸባባት ወደረሰ ኤረትርያ ምዴርየት ደቀምሐሬ፣ እብ ለትፈናተ ምህናት ተእሂል ለሀበየን 27 አዋልድ አንሳት አድሐረ። እት አቅሊም ጋሽ ባርካ መትመዳድ ማይ ሲቶ እግል ወሰዖት እባ ገብአ ህለ ጅህድ፣ እት ምዴርየት ከርከበት 60 ምእታይት ክምሰል በጽሐ፣ ሙዲርላ ምዴርየት አሰይድ ዐብደልከሪም እድሪስ ሐበረ። እግል ኤሪና እተ ሀበየ ሐብሬ፣ አሰይድ ዐብደልከሪም እተ ምዴርየት እበ ዐለ መሕገዝ ማይ ሲቶ፣ ስካን ለትፈናተ ዐዶታት አካን ረያም እንዴ ጌሰው ነዳፈቱ ለኢተአከደ ማይ ሰቱ ክምሰል ዐለው ዲብ ሸሬሕ፣ ሕኩመት እበ ወዴቱ ጅህድ ላኪን፣ እት 12 እዳራት ደዋይሕ ዐወሊ እንዴ ተሐፈረ፣ ዐያን ማይ ደማን ክምሰል ረክባ ሸርሐ። ለታርፍ ሀለ ዐዶታት እግል ልትበጸሕመ፣ ምስል ለትፈናተው አጅህዘት ሕኩመት እብ መትዓዋን ልትከደም እሉ ክምሰል ሀለ አፍሀመ። መስኡል ውሕደት ዐማር እቅትሳድ ምዴርየት ከርከበት አሰይድ ሚካኤል ገብረመስቀል እብ ተረቱ፣ ክዳማት ማይ ሲቶ እት እዳራት ደዋይሕ ሂምቦል ቃጨጭ፣ ዩካርዕ፣ ሐመሽድባ፣ አማላይት፣ ሎካይብ፣ አታይ ወአግማይት 24 መርከዝ ተውዜዕ እንዴ ትባልነ፣ ስካን ማይ ሲቶ ነዲፍ ረክቦ ክምሰል ህለው ሸርሐ። እት እዳረት ደዋይሕ ድርፋ፣ ፍልክ፣ ሐሬናይት፣ ሀዋን፣ አካይዴ ወሀሬርብ ዐወሊ እንዴ ተሐፈረ መሕገዝ ማይ ሲቶ እግል ዶሉ ክምሰል ረሀ አፍሀመ። ስካን መሕገዞም እግል ልርሄ ለትነሰአት መባደረት ዲብ ለሐምዶ፣ አተላላይ ናይለ መሽሩዕ ደማን እግል ልርከብ መትሐሳር ታብዑ ክምሰል ህለው ሸርሐው። ሐይሰ ሙተቅብለትና መታብዐትኩም ዲብ ንስእ፣ አዜ ዲብ አክባር ካርጅ እግል ነዐዴኩም ቱ። ርኢስ ውዛራእ ኢጣልያ ማርዮ ድራጊ ምነ ለእግለ መርሕ ዐለ ሕኩመት ልብን ናይ አማነት ደግፍ ሰበት ኢረክበ፣ ምን ሰልጠቱ እብ ምራድ ኖሱ እግል ልትከረር ክምሰልቱ ተአመረ። ርኢስ ውዛራእ ድራጊ እት ዮም 14 ጁላይ ናይ ስርሐ ወረቀት እግል ርኢስ ሴርጆ ማቴሬሊ ክምሰል ሰለመ ዔማታት አክባር ኢጣልያ ሐበረ። ምጅልስ ኢጣልያ እተ ወደዩ እጅትማዕ፣ ርኢስ ውዘራእ ድራጊ እግል ኢጣልያ ሱዱፋ ምነ ህለ መሻክል እቅትሳድ እግል ለአፍግር ለተትሐዘ ምስዳር ሰበት ኢነስአ ክምሰል አትዓገበዩ ተሐበረ። ርኢስ ውዘራእ ድራጊ እግለ ሕኩመት ልብን እግል ልምራሕ እት ሰነት 2021 እብ ርኢስ ሴርጆ ማትሬሊ ቱ ለትሸየመ። አምሪከ ወእስራኤል፣ ኢራን አስለሕ ነወዊ እግል ኢትትዐንደቅ እብ ሕበር እግል ልክደማ ለልብል እትፋቅ ፈርመያ። ክልኢተን ለድወል እሊ እትፋቅ ለፈርመያ፣ ርኢስ አምሪከ ጆ ባይደን እት ዮም 14 ጁላይ ምስል ርኢስ ውዘራእ ያኢር ላፒድ እት መዲነት አልቅድስ እተ ወደዩ ህድግ ቱ። እተ እትፋቅ አምሪከ በራምጅ ነወዊ ኢራን እግል ልትከረዕ ክሉ በደለ ክምሰል ትትነፈዕ ተሐብር እት ህላ፣ እግል እስራኤል ለትወድዩ መትዓዋን ህዬ ክምሰል ተአተላልዩ አከደ። ክልኢቶም ለሜርሓት እተ ሀበው ናይ ሕበር ሸሬሕ፣ እት ፍንጌ አምሪከ ወእስራኤል ለህሌት ዕላቀት እግል ትጠወር ወምን ኢራን እግል ትምጸእ ለትቀድር ጻብኢት እግል ጋብሆት እብ ሕበር ክምሰል ከድሞ ሐበረው። ሕኩመት ኢራን እግል እሊ አምሪከ ወእስራኤል ለፈርመያሀ እትፋቅየት ለትሰቅቅ ሸሬሕ ክምሰል አፍገረትመ ልትዘከር። እት ዋስዕ ድዋራት ቻይና ሐፋነት ዛይደት ምን ከለቀት እት ብዙሕ ዐባይ መዳይን ለትወቀለ ተሕዚራት ናይ ብቆት ተአዋጃ ከህላ። እብ አሳስላ ተቅሪር፣ እብ ደርብ ሕድ እግል አምዕሎታት ዝያድ 40 ዲግሪ ሴንቲግሬድ ሐፋነት እተ ሰጀለ እተን 86 መዲነት ቱ ለአዋጅ ፋግር ለህላ። እት ምፍጋር ጸሓይ ወግብለታይ ቻይና እበ ሐፋነት ዝያድ እደ ለገብአት እቱ ክምሰልቱ ለሐበረው ተቃሪር ሜትሮሎጂ፣ እተ ተላ አምዒላትመ ሕድ ለሸቤሕ ሓለት ጀው እግል ተአተላለ ክምሰል ቀድር ወግም ህላ። እዳረት ለመዳይን፣ መዋጥኒን ምን እለ ሐፋነት እግል ልደገጎ ለትፈናተ ምስዳራት ነስአ ክምሰል ሀለያ ልትሸረሕ ሀለ። ሓይሳም ወተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ኤሪትርያ ወጠንያይ ጌማም እት መነዘመት ምጅልስ ቅራን ትቀድም። ዮም እተ ገብአ ናይ ላቦራቶሪ መርመራ ስዕ መዋጥን ቫይረስ ኮሮና ክምሰል ረክበዮም ተአከደ። ውዛረት ሐርስ እተ ሐልፈ ክልኤ ሳምን ዝላም ቅዝር ክምሰል እተላሌት ሸርሐት። ናይ ኢጣልያ ርኢስ ውዘራእ ምን ሰልጠቱ እግል ልትከረር ክምሰልቱ አትአመረ። አምሪከ ወእስራኤል፣ ኢራን አስላሕ ነወዊ እግል ኢትትዐንደቅ እብ ሕበር ፈርመያ። እት ዋስዕ ድዋራት ቻይና ሐፋነት ዛይደት ሰበት ህሌት ተሕዚራት ተአወጃ ከህላ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ። ወደሐን።